आपको क्या लगता है, गांजा को कानूनी मान्यता देना चाहिए या नहीं? गांजा के लिए देखिए सरकार, गांजा नहीं, हवा है, भजन करने का दवा है। ଇ ଭିଡିଓଟା ଖାସ୍ 14-15 ବର୍ଷିଆ ଛୁଆମାନକର୍ ଲାଗି, ଯେ କି ଏତେ ଛୋଟ୍ ଟାଇମ୍ନୁ ବିଡ଼ି, ସିଗାରେଟ୍, ଗଞ୍ଜେଇ, ମଦ ଇତ୍ୟାଦି ବ୍ୟବହାର କରୁଛନ୍। ଇ ଭିଡିଓଟା ଆପଣମାନକୁ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଆଉ ବିଶ୍ୱାସ। ଇ ଭିଡିଓଟା କେବଲ୍ କାଲ୍ପନିକ୍ ଏ, ଦିହିକେ ନାଇଁ ନେବେ। ତମେ ଜାନିଛ ଗଞ୍ଜେଇ ଗୁଟେ ଖରାପ୍ ଜିନିଷ୍ ଏ, ତାହାକେ ପ୍ରଚାର୍ କାଁ କରି କରୁଛ? କିଏ କହେଲା ହୋ ଗଞ୍ଜେଇ ଖରାପ୍ ଜିନିଷ୍ ଏ ବୋଲିକିରି? ଯଦି ମହାପୁରୁ ପଞ୍ଚାମୃତ ଖାଉଛନ୍, ହେଟାକେ ଆମେ ପ୍ରସାଦ ବୋଲିକରି ସେ ପଞ୍ଚାମୃତକେ ଖାଉଛେ କି ନି? ତ ହେନ୍ତା ଆମେ ବି ଶିବ ମହାପୁରୁ ଟିକେ ଗଞ୍ଜେଇ ମାରସନ୍ ବେଲେ ହେ ଗଞ୍ଜେଇକେ ଆମେ ପ୍ରସାଦ ବୋଲିକରି ଟିକେ ପାଉଛୁ। ତ ଗଞ୍ଜେଇ ଖରାପ୍ କେନ୍ତିକିରି ହେଲା କହ ତ, ଖରାପ୍ କେନ୍ତିକିରି ହେଲା? ए शंकर भगवान की जय। बोल मेरे मालिक गुरु गोरखनाथ महाराज की। ମୋର୍ ହିସାବ୍ ଥି ତ ଯିଏ ନାଇଁ ଖାଏ ଗଞ୍ଜେଇ ଧୁଆଁ, ସେ ପର୍ଛା ଏ ବଲଦ ମୁହାଁ। मस्त जोक मारा रे, ये हंस रे हलकट हंस। ଜିନିଷଟେ ପଚରାମି, ଗଞ୍ଜେଇ ନିଶା ବଲେ କାଣା ଜାନିଛ? ନାଇଁ ଜାନି। ଗଞ୍ଜେଇ ନିଶା ବଲେ ହଉଛେ ଗ ରେ ଗଭୀର ଜ୍ଞାନ, ଜ ରେ ଜଞ୍ଜାଲ ଥି ମୁକ୍ତି, ଇ ରେ ଈଶ୍ୱରକେ ପ୍ରାପ୍ତି, ନି ରେ ନିର୍ବାଣ, ଯେନ୍ଟା ଆତ୍ମା ପରମାତ୍ମାର ସାଙ୍ଗେ ମିଶବା, ସା ରେ ପରମ ଶାନ୍ତି। ତ ଇ ସବୁ ଜିନିଷ୍ ମିଶଲା ପରେ ହଉଛେ ଗଞ୍ଜେଇ। ଧମ୍, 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 ଫୁ, ଫୁ, ଝୁମ୍, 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 ଢୁମ୍, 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 ଝୁମ୍, ଝୁମ୍, ଧମ୍, ଧମ୍, ଗୁର୍। ହଁ, ବାକି କଥା ଛାଡ଼। ଲୋକମାନେ କମ୍ପ୍ଲେନ୍ କରୁଛନ୍, ତମେ ମନ୍ଦିର ସାମ୍ନାନୁ ବସିକିରି ଗଞ୍ଜେଇ ମଦ ପିଉଛ। ଦେଖ, ମଦ ଆର୍ ଗଞ୍ଜେଇ ଭିତର ପାର୍ଥକ୍ୟଟା ମୁଇଁ କାଣା ତମକୁ ବତଉଛେଁ। ମଦଟା ହଉଛେ ଉତ୍ପତିଆ ଜିନିଷ୍। ମଦ ଯେ ପିଇନେଲା, ସେ କେନୁ ମାର୍ ହେବା, କେନୁ କାଣା କରବା, କିଏ ପୁଲିସ୍ ପିଟଲା, କିଏ କାଣା କଲା, ଏନ୍ତା ଏ। ତ ମଦ ହଉଛେ ଉତ୍ପତିଆ ଜିନିଷ୍। ଗଞ୍ଜେଇଟା ହଉଛେ ଶାନ୍ତି ଜିନିଷ୍। ଗଞ୍ଜେଇଟା ଏନ୍ତା କି ଶାନ୍ତି ଜିନିଷ୍ ଏ କି ସୁଟେ ଯେତେବେଲେ ମାରିନେବ, ତ ତମକୁ ଲାଗ୍ବା କି ଇ ଫୁଲଟା କାଁ କରି ଫୁଟିଛେ, ଇ ସୂର୍ଯ୍ୟ ଉଦୟ କାଁ କରି ହେଲା, ଇ ତରାମାନେ ଏନ୍ତା କେନ୍ତା ହଉଛନ୍, ତମେ କାଁ ଥିଲେ ଇ ସାମନାନୁ ଠିଆ ହେଇଛ, ଇ ଗଛ୍ ଗୁଟେ କାଁ କରି ଏନ୍ତା ଦିଶୁଛେ, ତ ଏନ୍ତା ଲାଗ୍ବା। ଆରେ। साधु संत गांजा न पिएगा तो का दारू पिए? ଆରେ ଲୋକମାନେ କହୁଛନ୍, 14-15 ବର୍ଷିଆ ଛୁଆମାନକୁ ଡାକିକରି ଗଞ୍ଜେଇ ଶିଖଉଛ। ଇ ଜିନିଷ୍ ମାନେ ଆପଣମାନେ ଯେନ୍ ପଚରାଲେ ଇହାଚି, ଇ ଜିନିଷଟା ହଉଛେ ଗଭୀର ଜ୍ଞାନର ବିଷୟଟେ ଏଇଟା। ଇ ଗଭୀର ଜ୍ଞାନ ଲାଗି ଆମକୁ ଚାରିଟାରୁ ପାଞ୍ଚଟା ଜିନିଷ୍ କରବାର୍କେ ପଡ଼ବା। ପରମାତ୍ମାକେ ପ୍ରାପ୍ତି କରବାର୍କେ ହେଲେ ଆମକୁ ମନକେ ସଫା ରଖବାର୍ ପଡ଼ବା। Oh my God! Wow! ମନକେ ସଫା ରଖବାର୍କେ ହେଲେ ଡେଲି ଗଞ୍ଜେଇ ଫଞ୍ଜେଇ ପିଇକିରି ମନଟାକେ ଚିକନ ସଫା, ଅଲିଆ ବିଟ୍ ବିଟ୍, ପୁରା ଯେନ୍ତା ଶିବଲିଙ୍ଗ ବାଗି କଲଜାକେ ପୁରା କରବାର୍ ପଡ଼ବା। शाबाश बेटा, बहुत बढ़िया मुन्ना। ତ ସେନୁ ପରମାତ୍ମା ଆସିକିରି ବସବେ। ତ 2 ନମ୍ବର ଜିନିଷ୍, ଯେନ୍ ମାନେ ପରମାତ୍ମା ବାବଦନୁ ଜହ ଜାନସନ୍, ସେ ତାକର୍ ସାଙ୍ଗେ, ମାନେ ଯେନ୍ ମାନେ ଆମର୍ ପୁରୁଣା ଗଞ୍ଜଡ଼ୁ ମାନେ, ସେମାନକର୍ ସାଙ୍ଗେ ମିଶ। କାଁ କରି କି ସେମାନେ ଯଦି ଗଞ୍ଜେଇ ପିଆ ନାଇଁ ଶିଖାବେ, ତ କଲଜା କଲା ନାଇଁ ହଏ। କଲଜା ଯଦି ବି କଲା ନାଇଁ ହଏ, ତ ମହାପୁରୁ ଆସିକିରି ନାଇଁ ବସନ୍। ତାର୍ ପରେ ସମକିରର୍ ସାଙ୍ଗେ ପିଅ। କାଁ କରି? ଯେନ୍ତା ରାଧା ବିନା କୃଷ୍ଣ ଅଧା, ହେନ୍ତା ସାଙ୍ଗର ବିନା ଗଞ୍ଜେଇ ଅଧା। जीने का है शौक तो मरने को हो जा तैयार। हो गया है मुझे प्यार, हो गया है मुझे प्यार। ତ ଭିଡିଓଟା କେନ୍ତା ଲାଗଲା? I Hope ଆପଣମାନକୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା ଆଉ ବିଶ୍ୱାସ। ତ ଛୋଟ୍ ଛୋଟ୍ ଛୁଆମାନେ ଗଞ୍ଜେଇ ମଦ୍ ନୁ ଦୂର୍ ରହୁନ୍, ସ୍ୱାସ୍ଥ୍ୟ ସବୁବେଲେ ସୁରକ୍ଷିତ ରଖୁନ୍। अरे बेटे, तुझे थकान नहीं लग रही क्या? मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं।